ນ້ຳເຂົ້າປຸ້ນພີ່ນ້ອງ ນ້ຳເຂົ້າປຸ້ນ ຢາກອີ່ຫຍັງກໍເຮັດກິນໂລດຈ້າ. ມື້ນີ້ນ້ຳເຂົ້າປຸ້ນນ້ຳຢາໄກ່ ຟ້າວເຮັດກິນກ່ອນມັນຊິແພງໄປກວ່ານີ້. ນ້ຳມັນແຮງຂຶ້ນ ຂອງກໍແຮງແພງພີ່ນ້ອງເອີຍ. ຕອນນີ້ກໍແພງແລ້ວລະ ແຕ່ວ່າມັນແພງເທົ່າໃດເຮົາກໍຕ້ອງກິນເນາະ. ເກີດເປັນຄົນດຳລົງຊີວິດ ມັນກໍຕ້ອງດຳລົງຊີວິດ ມັນຕ້ອງເດີນໜ້າ ມັນຕ້ອງກິນຄືເກົ່າຫັ້ນແຫຼະ ແມ່ນບໍ່ລະ? ຢາກກິນກໍກິນ ຢາກກິນກໍຈັດເນາະທຸກຄົນເນາະ. ແຕ່ວ່າກໍຊິກິນດຸບໍ່ໄດ້ເນາະ ຕ້ອງລັດເຂັມຂັດຕົວເອງ. ຊວນຜົວໄປໃສນີ້ ຜົວຄືຊິບໍ່ໄປລະ ໄປບໍ່? ໄປຢູ່ບໍ່? ໄປ ໄປອຸດອນຢ່າງດຽວ ໝ່ອງອື່ນບໍ່ໄປ ໄປອຸດອນຢ່າງດຽວ ໝ່ອງອື່ນບໍ່ໄປ ນ້ຳມັນແພງເພິ່ນວ່າ. ກັບມາທີ່ຂະໜົມຈີນຂອງເຮົາຈ້າທຸກຄົນຈ້າ ຕະໄຄເຊື້ອຟ້າຕົ້ມໄກ່ເນາະທຸກຄົນ ຕົ້ມໄກ່ ຕະໄຄ ມີຫອມ ມີໃບບັກກູດ ຕົ້ມ ກໍເອົາມາປັ່ນລົງໄປນຳກັນເລີຍຈ້າ ມັນຊິແຊບ. ແຕ່ວ່າກະຊາຍກັບກະທຽມນີ້ ເຊື້ອຟ້າບໍ່ທັນໄດ້ຕົ້ມທຸກຄົນຈ້າ ເປັນຫຍັງຕິ ລ້າງບໍ່ທັນ ໝໍ້ເດືອດແລ້ວ ຍັງລ້າງບໍ່ທັນໄດ້ແລ້ວຢູ່. ບັດນີ້ເຊື້ອຟ້າກໍເລີຍບໍ່ຕົ້ມ ກໍເລີຍຊິປັ່ນສົດໆໃສ່ໄປເລີຍຈ້າ. ເຮັດແບບນີ້ກໍໄດ້ຄືກັນຈ້າ. ຄັນແມ່ນເຮັດນ້ຳຢາປາກະປ໋ອງ ເຊື້ອຟ້າກໍເຮັດຈັ່ງຊີ້ລະ ເຊື້ອຟ້າຈະບໍ່ຕົ້ມເຄື່ອງເລີຍ ປັ່ນປະສົມກັນ ແລ້ວກໍເອົາໄປຜັດໃຫ້ມັນຫອມ ຜັດໃສ່ກັນກັບກະທິເອົາທຸກຄົນຈ້າ. ເພາະວ່າດຽວເຮົາໄປຜັດນີ້ ຜັດດົນໆໃຫ້ເນາະ ກະທິມັນເດືອດ ມັນກໍຈະສຸກດີ ຫອມດີຄືກັນ. ແລ້ວກະຄັນເຮົາຜັດເຄື່ອງກັບກະທິໃຫ້ມັນສຸກໆ ໃຫ້ມັນເດືອດໄປເລີຍຈັ່ງຊີ້ ມັນກໍຈະບູດຍາກຈ້າ. ອັນນີ້ເປັນສູດເລັ່ງດ່ວນເນາະ ເຊື້ອຟ້າຟ້າວຫັ້ນນະທຸກຄົນຈ້າ ເພາະວ່າຕັ້ງເຂົ້າຄ່ຳ ຄຸນສາມີຕັ້ງເຂົ້າຄ່ຳ. ຄັນເຮົາມີເວລາເຮົາກໍຕົ້ມທຸກຢ່າງລວມກັນກໍຈະດີຈ້າ. ແຕ່ສູດນີ້ກໍໄດ້ເໝືອນກັນທຸກຄົນ ເຮັດກັບເຂົ້າບໍ່ມີສູດຕາຍໂຕຈ້າ. ພິກແພງເອົາ ເອົາຂອງທຸກຢ່າງໃສ່ໃນເຄື່ອງແລ້ວນະຈ້າທຸກຄົນຈ້າ ກໍເອົາມາປັ່ນ ປັ່ນແປັບດຽວລະອຽດກິບ. ຕັ້ງແຕ່ມີເຄື່ອງປັ່ນທຸກຄົນຈ້າ ເຊື້ອຟ້າບໍ່ເຄີຍຕຳ ເພາະວ່າປັ່ນເອົາສະບາຍໆ ທຸກຄົນຈ້າ. ເຊື້ອຟ້າກໍຊິມາລວນຈ້າ ຕັ້ງໝໍ້ໃຫ້ມັນຮ້ອນຈັກໜ້ອຍໜຶ່ງ ເອົາກະທິລົງໄປເລີຍຈ້າ ແລ້ວກໍຊິຕົ້ມກະທິໃຫ້ມັນເດືອດໆ ຈັ່ງຄ່ອຍເອົາພິກແກງກັບເຄື່ອງລົງຈ້າ ເຄື່ອງທີ່ເຮົາປັ່ນໄວ້ນະ. ຊິເຮັດຂະໜົມຈີນພີ່ນ້ອງ ຄິດພໍ້ພິກແກງຢູ່ບ້ານ ຢູ່ບ້ານເຊື້ອຟ້າມັນຊິເປັນພິກແກງແບບ ພິກແກງສຳລັບເຮັດນ້ຳຢາຂະໜົມຈີນເລີຍນະແມ່. ແລ້ວຮູ້ສຶກວ່າມັນເຮັດງ່າຍ ຖ້າພິກແກງດີທຸກຄົນ ວິທີການປຸງມັນກໍບໍ່ຍາກ ປຸງນິດດຽວກໍແຊບແລ້ວແມ່ທຸກຄົນຈ້າ. ຄັນພິກແກງບໍ່ດີ ມັນກໍຊິແບບປຸງຍາກແດ່ຈັກໜ້ອຍ ເຕີມນັ້ນກໍຍັງບໍ່ແຊບ ເຕີມນີ້ກໍຍັງບໍ່ນົວ ປະມານນັ້ນນະ. ແຕ່ຢູ່ບ້ານນີ້ ອຸ້ຍ ພິກແກງດີແຮງ ແລ້ວກໍລະອຽດລະອຽດທຸກຄົນຈ້າ. ເຊື້ອຟ້າຊື້ໄວ້ຢູ່ເດ້ ວ່າຊິເອົາມານຳ ແຕ່ວ່າກໍລືມ. ສ່ວນພິກແກງທີ່ເຊື້ອຟ້າເຮັດມື້ນີ້ກໍຈະເປັນພິກແກງເຜັດຈ້າ ຊື້ມາ 20 ບາດ. ເພິ່ນກໍຊິປັ່ນຢູ່ຕະຫຼາດໝ່ອງເຊື້ອຟ້າຢູ່ ມັນຊິມີແຕ່ແບບຫຍາບເນາະ ເຊື້ອຟ້າຢາກໄດ້ແບບປັ່ນລະອຽດ ແຕ່ວ່າມັນກໍບໍ່ມີ ມັນມີແຕ່ແບບຫຍາບ. ອັນກະທິຮ້ອນແລ້ວກໍເອົາພິກແກງລົງທຸກຄົນຈ້າ ພິກແກງລົງໄປເບິດເລີຍ ເພີ່ມສີສັນຄວາມສວຍງາມເນາະ. ແລ້ວກໍເອົາເຄື່ອງທີ່ເຮົາປັ່ນລົງໄປແລ້ວທຸກຄົນຈ້າ. ພໍໃສ່ເຄື່ອງລົງໄປ ປາດ ເຄື່ອງຂຸ້ນ ກະທິກ່ອງໃຫຍ່ເນາະ 1000 ຕາມຄວາມຕັ້ງໃຈວ່າຊິເອົາແບບ ຄັນຊິເຮັດນ້ຳຢາກະທິກໍຄືຕ້ອງແຊບ ຕ້ອງມັນ ຕ້ອງເຂັ້ມຂຸ້ນຫັ້ນນະ. ອັນນັ້ນກໍຊິເປັນນ້ຳຕົ້ມໄກ່ຈ້າ ນ້ຳຕົ້ມໄກ່ ເຊື້ອຟ້າກໍຕົ້ມໄກ່ໃສ່ປາຮ້ານັ້ນລະ ເອົາຕະໄຄກັບໄກ່ກັບເຄື່ອງມັນອອກແລ້ວກໍ ພໍຜັດເຄື່ອງແລ້ວກໍເອົາລົງໄປໃສ່ໃນນ້ຳຫັ້ນນະຈ້າທຸກຄົນຈ້າ. ແລ້ວເຊື້ອຟ້າກໍຊິປຸງບັດນີ້ ອັນດັບແລກເລີຍກໍນ້ຳປາຮ້າຄ່ະ ໃສ່ລົງໄປໜຶ່ງກະບວຍ ໃສ່ໄປແລ້ວຕອນຕົ້ມໄກ່ປະມານໜຶ່ງກະບວຍ ກໍໃສ່ໄປອີກໜຶ່ງກະບວຍ ຕາມດ້ວຍແມ່ໃຫຍ່ຊູ ເບິ່ງນີ້ກໍຄືແມ່ໃຫຍ່ຊູເດີທຸກຄົນ. ເບິ່ງກິ່ນແລ້ວມັນບໍ່ມີກິ່ນປາຮ້າອອກເລີຍ ມີແຕ່ກິ່ນກະຊາຍ. ເຊື້ອຟ້າກໍເຕີມປາຮ້າໄປອີກໜຶ່ງກະບວຍ ລວມແລ້ວກໍຈະເປັນສາມກະບວຍ. ເຊື້ອຟ້າໃສ່ຜົງປຸງລົດນຳເດີທຸກຄົນຈ້າ ເບິ່ງນີ້ ແຕ່ວ່າລືມກົດອັດ ໃສ່ຜົງປຸງລົດໄປສີ່ຊ້ອນ ແລ້ວກໍຕາມດ້ວຍນ້ຳຕານຊາຍຫ້າຊ້ອນທຸກຄົນຈ້າ. ແລ້ວກໍປ່ອຍໄວ້ໃຫ້ເພິ່ນເດືອດເນາະ ພໍເພິ່ນເດືອດ ເຊື້ອຟ້າມາຊິມເບິ່ງກໍໂອເຄ ເປັນນົວໆຫວານໆປະມານນີ້. ເຊື້ອຟ້າກໍໃສ່ໃບບັກກູດຈ້າ ໃສ່ໃບບັກກູດແລ້ວ ແລ້ວກໍຊິມອີກ ຊິມອີກ ຊິມອີກລອບໜຶ່ງກໍໂອເຄ ກໍນົວ ນົວລຽບຮ້ອຍແລ້ວ. ເພາະວ່າເວລາເຮົາເຮັດແກງ ເຮົາຕົ້ມໄປເລື້ອຍໆ ຄວາມເຂັ້ມຂຸ້ນມັນກໍຊິຂຶ້ນເລື້ອຍໆ ຂຶ້ນເລື້ອຍໆ ຂຶ້ນເລື້ອຍໆ ທຸກຄົນ. ນັ້ນລະ ພໍຊິມແລ້ວມັນກໍນົວແລ້ວ ເຊື້ອຟ້າກໍໃສ່ເປັນລູກຊີ້ນຈ້າ. ວັນນີ້ກໍໃສ່ເປັນລູກຊີ້ນປາ ໃສ່ລູກຊີ້ນຢ່າງດຽວ ບໍ່ມີເຄື່ອງໃນໄກ່ ເພາະວ່າປົກກະຕິເຮັດນີ້ ເຊື້ອຟ້າຊິໃສ່ເຄື່ອງໃນໄກ່ທຸກຄົນ. ເຊື້ອຟ້າມັກກິນກຶນໄກ່ແໝ ກຶນໄກ່ ເວລາເອົາມາໃສ່ນ້ຳຢາຂະໜົມຈີນນີ້ ມັນຊິໜຶບໆ ມັນແຊບໆເດ້. ເຊື້ອຟ້າມັກ ແຕ່ວ່າໃຫ້ຄຸນສາມີໄປຊື້ໃຫ້ ມັນບໍ່ມີ ຢູ່ຮ້ານຂາຍໄກ່ຫັ້ນ ມັນມີແຄ່ອີ່ຫຍັງເກາະທີ່ລັກ ມີແຕ່ໄກ່ ມີແຕ່ອົກໄກ່ກັບໄກ່หั่ນແກງ ແຕ່ວ່າມັນບໍ່ງາມ ລາວເລີຍບໍ່ເອົາ. ຕີນກໍບໍ່ມີ ເຄື່ອງໃນກໍບໍ່ມີ ໂຊກດີຍັງມີລູກຊີ້ນປາໃຫ້ກິນຢູ່. ລຽບຮ້ອຍແລ້ວຄ່ະທຸກຄົນຈ້າ ໜ້າຕາກໍປະມານນີ້. ຜັກຈຸກໆເດີ ບາດນີ້ມາກິນຜັກຈຸກໆ ຜັກຊີລາວ ຜັກອີ່ຕູ່ນີ້ຂາດບໍ່ໄດ້ ຄັນກິນຂະໜົມຈີນທຸກຄົນຈ້າ. ມາຈ້າ ແຊບໆນຳກັນພີ່ນ້ອງ.